ຕອນແລງໃກ້ຊິຄ່ຳ ມື້ນີ້ຜູ້ຂ້າ ປາລັງຄຳພາຊົມ ໄດ້ມາຄອຍໄຮ່ຄອຍນາເດ້ ມາຄອຍເບິ່ງນາຫວ່ານ ນາຫວ່ານຝົນຕົກເນາະ. ປີນີ້ເຮັດປີແລກໄດ໋ນາຫວ່ານ ເຮັດປີແລກລະປີນີ້. ອັນນີ້ກໍຄືສະໄດ໋ ສະປູສະປາ ປ່ອຍປາຈະໄດ້ປາໃຫຍ່ ແຕ່ບໍ່ໄດ້ກິນມັນໄດ໋ ປີນີ້ບໍ່ໄດ້ກິນເລີຍປີນີ້. ປາປີນີ້ບໍ່ໄດ້ກິນໄດ໋ ເພິ່ນບໍ່ໃຫ້ຊູມເດ້ ຢ້ານຕົ້ນບົວຕາຍ ເພິ່ນເວົ້າ. ມີຜູ້ຂ້າເວົ້າ ເພິ່ນຫວງຕົ້ນບົວເລີຍ ບໍ່ໄດ້ຕຶກແຫໄດ໋ ເພິ່ນບໍ່ໃຫ້ຫວ່ານແຫ ວ່າຂວິດເບັດ ບໍ່ໃຫ້ຂວິດຢູ່. ສະນ້ອຍແຕ່ປາຫຼາຍປາໃຫຍ່ໄດ໋ນີ້ນະ ສະຜູ້ຂ້າ ປາທອງຄຳພາຊົມ ສະບົວ ສະບົວ ສະນ້ອຍແຕ່ວ່າຕອນເຊົ້າມາເພິ່ນບານໄດ໋ ຕອນແລງມາເພິ່ນຮຸບໄປດອກບົວນີ້. ດອກບົວບ້ານໂຄກສາດ ຕຳບົນນາຕານ ນາຜູ້ຂ້າ ປາທອງຄຳພາຊົມ. ຕອນແລງມາຄອຍເບິ່ງນາເນາະ ຄ່ຳແລ້ວມາຄອຍເບິ່ງນາ ມາເບິ່ງວ່າມັນອອກຄັກສ່ຳໃດແລ້ວ ເບິ່ງແລ້ວກໍຄັກຢູ່ໄດ໋ ນາຫວ່ານນີ້ຄັກ ຄັກ ຄັກ. ສະໜວນນີ້ຜູ້ຂ້າກໍເອົາປຸຍມາໃສ່ແລ້ວນີ້ ງ່າຍສະບາຍໄດ໋ ເຂົາເຈົ້າເຮັດໃຫ້ເສຍບອດ ເສຍບອດ ເພິ່ນເຮັດໃຫ້ໄດ໋ ໄຖກ່ອນແລ້ວກໍຫວ່ານ ແລ້ວຫວ່ານແລ້ວກໍປັ່ນ ຫຼືວ່າຄາດນັ້ນລະ ອອກຄັກໄດ໋. ເຂົາເຈົ້າວ່າຕົ້ນມັນຊິເລິກໄດ໋ ໄຖແລ້ວກໍຄາດ ໄຖແລ້ວກໍຫວ່ານ ຫວ່ານແລ້ວກໍຄາດນີ້ ຕົ້ນມັນຊິເລິກ ເຂົາເຈົ້າເວົ້າ. ຄັນເຮົາໄຖແລ້ວຫວ່ານເລີຍ ຕົ້ນມັນບໍ່ເລິກ ແລ້ວມັນຊິລົ້ມ ເຂົາເຈົ້າແນະນຳມາ. ບໍ່ແລ້ວອອກຄັກນັ້ນເດ້ ເພິ່ນໃສ່ເກຍໜຶ່ງໄດ້ພົ່ນເຂົ້ານີ້ ຕົ້ນມັນຊິຄັກພໍດີເດ້ ມັນຊິບໍ່ຖີ່. ຖ້າໃສ່ເກຍແຮງໆນີ້ ມັນຊິຖີ່ເດ້ເຂົ້ານີ້ ມັນຊິເປັນກ້າ ວ່າງ່າຍ. ອັນນີ້ມັນຊິເປັນກົກເຂົ້າຄັກໄດ໋. ນີ້ແຫຼະນາຫວ່ານຜູ້ຂ້າ ນາປາທອງຄຳພາຊົມຄັກໄດ໋. ຕອນຄ່ຳມື້ນີ້ຜູ້ຂ້າພາມາຟັງສຽງຂຽດນາຮ້ອງ ແລ້ວກໍພາມາເບິ່ງນາຫວ່ານ ນາຫວ່ານ ນາປາທອງຄຳພາຊົມເປັນນີ້ແຫຼະ. ຂຽດຊາຍກໍຮ້ອງໄດ໋. ບັນຍາກາດບ້ານນອກບ້ານນາເຮົາຄັກໄດ໋. ມາໄຮ່ມານາໄດ້ຍິນສຽງຂຽດຊາຍຮ້ອງຍາມຝົນ ຄືຍາມຝົນໄດ໋ ຄືຄັກ ກໍມີຂຽດຊາຍຮ້ອງ. ໃຫ້ແມ່ນຂຽດຊາຍບໍ່ຮ້ອງກໍບໍ່ຢາກຄືປານໃດ. ອັນນີ້ຂຽດຊາຍເພິ່ນຮ້ອງຄັກ ບັນຍາກາດໂຣແມນຕິກ. ມາໄຮ່ມານາມາສວນໄວ້ ດຽວກໍໄປສວນ ດຽວກໍໄປໄຮ່ ໄດ້ຜູ້ຂ້າເອົາແນ່ບໍ່ໄດ້ດອກ. ດຽວກໍມານາ ດຽວກໍໄປນາ ດຽວກໍໄປສວນຢູ່. ຄ່ຳແລ້ວ ບັນຍາກາດຊິຄ່ຳແລ້ວ ຕາເວັນຕົກແລ້ວ ມືດຟ້າມົວດິນມາແລ້ວ ຝົນຄືທຳທ່າຄືຊິຕົກ. ນີ້ລະນາຫວ່ານ ບ້ານໂຄກສາດ ຕຳບົນນາຕານ ໄດ້ຄັກໄດ້ບໍ່ເລີກກໍໄດ້. ນາຜູ້ຂ້າ ປາທອງຄຳພາຊົມ ເສັ້ນທາງສາຍຜາແດ່ນເຕົາງອຍໄດ້ໝ່ອງນີ້. ມືດເຕີບໄດ໋ ອຶມຄຶມ ທ່າຊິມືດໄດ໋. ຜູ້ຂ້າມາຕອນແລງເນາະ ມາຄອຍເບິ່ງນາ ມາແຕ່ສວນແລ້ວມາຄອຍນາບາດນີ້ ໄປຄອຍສວນມັນແລ້ວກໍມາຄອຍໄຮ່ຄອຍນາ.